ນີ້ຄືຮູບເຄ້ກທີ່ລູກຄ້າສົ່ງມາ. ນ້ອງຈະມີສອງກ້ອນ, ກ້ອນທີໜຶ່ງເປັນນ້ອງລູກໝູ, ສ່ວນອີກກ້ອນເປັນເຄ້ກມິນິມອລທຳມະດາ. ຂັ້ນຕອນແລກ ມິນນີ້ກໍຈະມາເຮັດເປັນນ້ອງລູກໝູກ່ອນ, ເພາະວ່າເຄີຍເຮັດແລ້ວມັນກໍງ່າຍຢູ່, ແຕ່ໂຕນີ້ກໍຄື ຫູນ້ອງບໍ່ຄ່ອຍເປັນນະ ທຳໄມເອີຍ? ແລ້ວກໍມາແຕ້ມເປັນປາກ ແລ້ວກໍແກ້ມສີຊົມພູອອງຕອງໃຫ້ນ້ອງ ແລ້ວກໍກັບມາເກັບລາຍລະອຽດຫູໃຫ້ນ້ອງອີກ ໃຫ້ມັນຄືທີ່ສຸດເທົ່າທີ່ຈະຄືໄດ້. ແລ້ວກໍໃນແບບນ້ອງຖືໝວກເນາະ ເຮົາຕ້ອງມາແຕ້ມໝວກເຮັດຕາມແບບທຸກຢ່າງເລີຍ. ແລະ ກ້ອນທີສອງ ກ້ອນມິນິມອລທຳມະດາ ອັນນີ້ຄືງ່າຍ. ຫຼັງຈາກທີ່ແບບວ່າປາດລຽບປຶບ ເຮົາກໍເອົາ ຄືໃນແບບມັນຈະບໍ່ໄດ້ເປັນແບບຄຣີມຍ້ອຍຂະໜາດນັ້ນ ເຮົາກໍເລີຍເອົາແບບຄຣີມປະມານນີ້ມາແຕ່ງໃຫ້ແບບວ່າແກ້ງວ່າມັນຍ້ອຍ ຄິດຈິນຕະນາການເອງວ່າມັນຍ້ອຍ. ເວລາໃນແບບມັນເປັນແບບວ່າຄຣີມຍ້ອຍມາເລີຍຫັ້ນນະ ມັນກໍສາມາດເຮັດແບບນັ້ນໄດ້ ແຕ່ວ່າແບບທີ່ລູກຄ້າໃຫ້ມາໂຕນີ້ມັນເໝືອນແບບບໍ່ໄດ້ຍ້ອຍຂະໜາດນັ້ນ ບໍ່ໄດ້ຍ້ອຍແບບວ່າຄຣີມໄຫຼ ແຕ່ມັນເປັນແບບປະມານນີ້ຫັ້ນນະ ແມ່ກໍເລີຍເຮັດປາດຄຣີມແບບແກ້ງໆວ່າຍ້ອຍ ແລ້ວກໍເອົາສີແດງມາແຕ້ມເໝືອນລູກເຊີຣີ. ແລ້ວຫຼັງຈາກທີ່ມິນນີ້ຍ້າຍເຄ້ກມາໃສ່ແລ້ວ ແບບນ້ອງລູກໝູແບບເປັນແບບນັ້ນ ດີທີ່ລູກຄ້າບອກວ່າບໍ່ເປັນຫຍັງ.